ກາບທັກທາຍສະບາຍດີພີ່ນ້ອງປ້ອງປາຍໝົດສູ່ຜູ້ຄົນເນາະ ມາພົບມາພໍ້ກັບຊ່າງໜຸ່ມຄືເກົ່າມື້ນີ້ທຸກຄົນເອີຍ ເຊັ່ນເກົ່າເຊັ່ນເຄີຍເນາະ. ນີ້ແຫຼະ ພາມາເບິ່ງໜ້າງອກໜ້າງານຂ້ອຍເນາະ ວຽກງານຂ້ອຍທີ່ວ່າຂ້ອຍເຮັດແຕ່ລະມື້ແຕ່ລະວັນນີ້ ກໍຄືງານລະບົບປະປາ ແລະ ສຸຂາພິບານເນາະ ງານເດີນທໍ່ຕໍ່ທໍ່ຕາມຕຶກຕາມອາຄານ ຕາມຄອນໂດຄອນໂດທຸກຄົນເອີຍ. ຄລິບນີ້ກໍຝາກເຖິງສາຍຊ່າງຫຼາຍໆຄົນເນາະ ໃຫ້ກຽດເຊິ່ງກັນແລະກັນແຫຼະ ເຮົາເຮັດງານຮ່ວມງານນຳກັນກະ ບໍ່ວ່າຊິເປັນທັງຕອກສະຕັບໜ້າງານ ຫຼືວ່າຄົນເສົາ ຫຼືວ່າຊີອອກ CM ເຂົາເນາະ ຕ້ອງໃຫ້ກຽດເຄົາລົບເຂົາເດ້ທຸກຄົນເອີຍ. ເວລາເຮົາສົ່ງການສົ່ງງານມັນຈະງ່າຍເນາະ ເວລາຄຸຍການຄຸຍງານມັນກໍງ່າຍໝົດທຸກສິ່ງທຸກຢ່າງເນາະ. ຄັນເວົ້າກໍເກີນຕົວໄປນີ້ກໍບໍ່ໄດ້ເນາະ. ເຮົາຕ້ອງເບິ່ງໜ້າເບິ່ງຫຼັງແດ່ທຸກຄົນເອີຍ. ຄັນຊິເວົ້າຫຍັງອອກໄປກໍຄືເຂົາວ່າຫັ້ນແຫຼະເນາະ ຄຳເວົ້າເຮົາຕອນເຮົາບໍ່ທັນເວົ້າມັນກະທຳມະດາເນາະ ບັດເວລາເຮົາເວົ້າໄປນີ້ ຄືວ່າແຫຼະເນາະ ມັນເປັນເຈົ້ານາຍເຮົາໄດ໋ທຸກຄົນເອີຍ. ຂ້ອຍກໍຍອມຮັບເລີຍວ່າຂ້ອຍເປັນຄົນໜຶ່ງເນາະ ທີ່ວ່າປາກຫຼວງປາກໄວຄືກັນເນາະ ແຕ່ວ່າຂ້ອຍກໍມີສະຕິເຕືອນຕົວເອງຕະຫຼອດມານີ້ແຫຼະທຸກຄົນເອີຍ. ນີ້ກໍຄືພາບບັນຍາກາດລອບໆໄຊງານຂ້ອຍເນາະ ຖ້າເຮົາຂຶ້ນໄປແບບວ່າດາດຟ້ານີ້ ຄືວ່າເຫັນ 360 ອົງສາເລີຍເນາະ. ທາງຝັ່ງເບື້ອງຂວານີ້ກໍຊິເປັນອັນທາງວຸດຕະກາດເນາະ ແຕ່ວ່າທາງຝັ່ງເບື້ອງຊ້າຍນີ້ກໍຊິເປັນອັນແມ່ນ້ຳເຈົ້າພະຍາທຸກຄົນ. ແຕ່ວ່າເຮົາແນມລົງມານີ້ ຖະໜົນຫົນທາງນີ້ກໍລົດຕິດເປັນສາຍເລີຍພີ່ນ້ອງເອີຍ. ບັນຍາກາດຍາມເຊົ້າມື້ນີ້ກໍມືດມົນມອງມົວທຸກຄົນ. ນີ້ບໍ່ແມ່ນໝອກເດີທຸກຄົນເອີຍ ນີ້ແຫຼະຄືຝຸ່ນຄືຄວັນເນາະ. ແບບວ່າເຮົາສ້າງເຮົາສານະ ຢູ່ໃນກຸງເທບກໍຈັ່ງຊີ້ແຫຼະທຸກຄົນເອີຍ ໄອພິດເນາະ.